ང་ཡང་གུ་རུབ་བི་ནང་ལ་འདུག་ལེ། ཨ་ཀ་སྐྱོད་ཅེ་ནང་ང་དང་འཛིན་ཁང་དང་དེ་ཀུན་ཨེ་ཀ་ཌེ་མི་བུ་ལོག་ལ་ཨ་ཅར་ཕཱསྟ་དེ་ནི་ཡུ་ཨེམ་ཕཱསྟ། ཡུ་ཨེམ་ཕཱསྟ་ཡོད་ཀྱག་ཡ། དེ་ནང་ལ་ཊི་ཅར་འདུག་ལེ། ང་དང་ཤྲི་ཚེ་རིང་རྡོ་རྗེ་པེན་ཊིང་ཀུན་རྒན་དཀོན་མཆོག་ཐར་གྲོལ། དེ་ནས་སྐྱོད་དེ་ན་ཌོག་ཊར་འཕྲིན་ལས་དབྱངས་འབྱོར། དེ་སྐྱོད་དེ་ན་ཡང་། ये केंद्रीय बौद्ध विद्या संस्थान लेह की ओर से 16 से 30 अप्रैल का ये जो हमारा स्वच्छता पखवाड़ा चल रहा था स्वच्छ भारत मिशन के तहत, जिसमें माननीय प्रधानमंत्री नरेंद्र मोदी जी का जो सपना है, जो सोच है, स्वस्थ भारत, स्वच्छ भारत, तो उसी के तहत ये हम लोगों का ये पखवाड़े का आज अंतिम दिन है। और हम लोग सभी विद्यार्थी, सारे कर्मचारी, सारे शिक्षक सब मिलकर के अपने कैंपस को जितना अधिक से अधिक साफ रख सकते खुद के प्रयास से, वो हम लोगों ने किया ये जो है। और ये प्रधानमंत्री जी का जो अब दूसरा फेज चल रहा है, ये इसकी शुरुआत हुई थी 2 अक्टूबर 2014 से। 19 में इसका पहला फेज समाप्त हुआ, जिसमें ओपन डेफिकेशन का जो है वो कंप्लीट कर लगभग सभी पूरे भारत के सभी गांवों में वो प्रथा समाप्त हो चुकी है। उसी के तहत जो है ये दूसरा फेज चल रहा है, जिसमें ये टॉयलेट निर्माण की प्रक्रिया वगैरह गांव में चल रही है। हम लोगों के यहाँ भी सारी व्यवस्था है, कहीं पे कोई गंदगी नहीं है। बस हम ये कामना करते हैं कि ये माननीय प्रधानमंत्री जी का जो स्वच्छ भारत मिशन का जो ये है, वो हम उसको पूरा करेंगे और सब मिल करके उनका सहयोग करेंगे। सर, आज जो क्लीननेस ड्राइव जो चल रहा है, वो इनसाइड कैंपस में होगा कि बाहर में भी है सर? नहीं, हम लोगों का दो कैंपस है। आज इस कैंपस में है, अगले दिन दूसरे कैंपस में भी होगा। और इस कैंपस के बीच का जो ओपन स्पेस है, उसको भी हम लोग साफ करेंगे। སློབ་གྲྭའི་ཕྱོགས་ནས་སྐྱོད་པའི་ས་ནས་དེ་ནས་ཚང་མ་ཐུགས་རྒྱུས་ཡོད་མཁན་ནང་བཞིན། ཁོང་དེ་ནས་ང་དང་རྒྱ་གར་དེ་ནས་ང་དང་ཀལ་ཅར་མི་ནིས་ཊྲི་ཕྱོགས་ནས་བཀའ་ཕེབས་མཁན་ནང་བཞིན། དེ་ནང་ལ་ཁྱེད་དེ་ནས་ཁོ་ཐང་ང་དང་གཙང་སྦྲའི་ལས་འགུལ་ཅིག་ཀ་བོ་ཁྱེད་དེ་ནས་ང་དང་ཕྱི་ཟླ་4 པའི་དེ་ནས་ང་དང་ཚེས་པ་16ནས་ཚེས་པ་30ཚུགས་པ་ལ་བོར་རེ་འདུག་པིན། དེ་ནང་བཞིན་ཅིག་དེ་ནས་ང་ཞིག་ག་ཁྱེད་དེ་ན་དེ་ཡག་ཚེས་པ་16ནས་ཕར་ལ་གཙང་སྦྲའི་ལས་འགུལ་ཅིག་མང་ཉུང་ཅིག་དེ་ནས་ང་ཞིག་འགོ་འཛུགས་བཅོས་པིན། དེ་ནས་སྐྱོད་པའི་ས་ན་ད་དེ་རིང་སྟིང་མཇུག་བཞག་པོ་སོང་པའི་སང་ནས་ང་ཞིག་ག་ཙམ་ཞིག་དེ་ནས་ང་དང་སློབ་ཕྲུག་ཡོད་མཁན་དང་དགེ་རྒན་དང་དེ་ནས་ལས་བྱེད་དང་ཚང་མ་ཡོད་མཁན་ཚང་མ་ཁྱེད་དེ་ནས་ང་དང་ཁག་བདུན་བརྒྱད་ཅིག་ནང་བགོས་ཏེ་དེ་ནས་གཙོ་བོ་བཅོས་ཏེ་དེ་ནས་ང་ཞ་ར་ཡི་སློབ་གྲྭའི་ར་སྐོར་ནང་ལོགས་ལ་ཚང་མ་དེ་ནས་ང་དང་གཙང་མ་བཅོས་ཅེས་ཡིན། གཙོ་བོ་བཅོས་ཏེ་དེ་ནས་ང་དང་ཁྱེད་དེ་འགན་འཛིན་སྐྱོང་དེ་ནས་ང་དང་སྡེ་ཁག་དང་དེ་ནས་ང་དང་ཨེ་ཀ་ཤེས་ཡོན་ནས་སྡེ་ཁག་དང་དེ་ནས་ང་དང་དཔེ་མཛོད་སྡེ་ཁག་དང་དེ་ནས་ཨ་ཀ་དེ་ནས་ང་དང་ལས་ཤག་སྡེ་ཚན་ལས་ཁང་དང་དེ་ནས་ཕྲུ་གུ་ཚང་མ་སྡོད་ས་དེ་ནས་ཧོས་ཊེལ་ཡང་ན་སྡོད་ཤག་གི་དེ་ནས་ང་དང་འཁོར་དང་དེ་ནས་མཇུག་པའི་ཀ་ཅི་མཛད་ཅན་ཟེར་ན་ཀ་ཏོ་ཨ་ཀ་ང་དང་རྒྱལ་སྒོ་ཆེན་མོ་རྒྱལ་སྒོ་ཆེན་མོའི་མདུན་ལ་དེ་ཀ་དེ་ནས་ང་དང་ཚང་མ་འཛོམས་ཅེས་པོ་ཡིན། དེའི་སྟེང་ནས་ཁྱེད་ནས་ཡོད་ཅིག་ཚར་ར་ཅིག་དང་མཉམ་པོ་དེ་རྒྱལ་སྒོའི་ཕི་ལོགས་ལ་དེ་ནས་རྒྱལ་སྒོ་ནས་དང་སྐན་ཇ་ཨ་ཀ་དེ་ནས་ང་དང་ད་མེན་རོཌ་ཚུགས་པ་ལ་ཡང་དེ་ང་ཅག་གཡས་གཡོན་ཚང་མ་ལ་དེ་ནས་ང་དང་ཚོང་ཁང་སྣ་ཚོགས་ཤིག་ཡོད་ཀྱག། དེ་ཀུན་ཙེ་བིག་གཙང་མ་བཅོ་ཅེས་པོ་དེ་རིང་ང་ཅག་དམིགས་ཡུལ་པོ་ཡིན། ད་བདེན་པ་བཅོ་ན་ཀ་ཏོ་ཡི་བོ་དེ་ནས་ད་རེ་ཁོང་དེ་ནས་ང་དང་འཕྲོས་ཐུག་མཁན་ནང་བཞིན་ཡེ་ང་དང་སོ་སྟ་དེ་ནས་ང་དང་ད་པ་གོ་ཌ་ཡ་ཁྱེད་དེ་ང་དང་2014 ནང་ལ་དེ་ནས་ང་དང་རྒྱ་གར་རེ་དེ་ནས་ང་དང་བློན་ཆེན་མོ་དིས་སྐུ་མདུན་ནས་དེ་བོ་འགོ་འཛུགས་མཛད་དེ་ཡིན་པིན། དེ་ནས་དེ་དམིགས་ཡུལ་གཙོ་བོ་པོ་དེ་ནས་ཁོང་ཅི་ཡིན་དེ་ཞུ་རུག་ཟེར་ན་ཀ་ཏོ་དེ་བོ་ནང་ལ་དེ་བོ་མཛད་ཅེས་པོ་ཁྱེད་དེ་ནང་དེ་ནས་ང་དང་ངས་རྒྱ་གར་རེ་དེ་ནས་མེས་པོ་ཆེན་པོ་མ་ཧཱ་ཏྨ་གན་དྷི་ཇི་རྒྱ་གར་གཙང་མ་ཟེར་ཏེ་ཁོང་དེ་ནས་ང་དང་བི་ཞན་ཅིག་དེ་ནས་ང་དང་ཁྱེད་རང་ཁོང་དེ་ནས་ང་དང་དམིགས་ཡུལ་བརྗོད་ཟེར་ན་འོ་ད་དེ་བོ་སྒྲུབ་བཅུག་ཅེས་ཟེར་ཕི་ལ་ཁྱེད་དེ་ནང་དེ་བོ་ཁོང་དེ་ནས་ལས་འགུལ་པོ་བརྩམས་ཏེ་ཡིན་ཟེར་ཏེ་ཞུ་རུག། དེ་ཁག་པོའི་ཐོག་ལ་ཁྱེད་དེ་ནང་དེ་རིང་དེ་ནས་ང་ཅག་སློབ་གྲྭའི་ནང་ལའང་ འོ་ད་ཡི་ཙོགས་སེ་དེ་ནི་ང་ཏང་གཙང་སྦྲའི་གྲ་སྒྲིག་ཅིག་དེ་ནི་ང་ཞིག་ཞུས་ཏེ་ཡིན། སྐྱོད་པའི་སང་ནས་ཡང་ལན་ཅིག་དེ་ནི་ཚང་མ་ལ་ཐུགས་རྗེ་ཆེ་ཞུ།